ລິບນີ້ຈະໃຫ້ເບິ່ງວ່າເຮົາຢູ່ບົນເຮືອເນາະ ກຳລັງຂ້າມແມ່ນ້ຳເຈົ້າພະຍາ ຈາກຢູ່ໃນກຸງເທບມະຫານະຄອນ ຈາກອີກຟາກໜຶ່ງໄປຫາອີກຟາກໜຶ່ງ ຄົນເຕັມເຮືອເລີຍ ເຕັມເຮືອເລີຍລະ. ບັດທີນີ້ເປັນເຮືອທ່ອງທ່ຽວເນາະ ເຮົາຊິຂ້າມໄປເປົ້າໝາຍວັດອະລຸນຝັ່ງນັ້ນ ວັດອະລຸນຝັ່ງນັ້ນ ຝັ່ງນັ້ນ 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 ນີ້ ນີ້ ວັດອະລຸນນີ້ ທີ່ເຮົາເຫັນຢູ່ໃນຫຼຽນ 5 ບາດບໍ່ເຈ້ ໃຊ່ໄໝ? ວັດທີ່ຢູ່ຫຼຽນ 5 ບາດບໍ່? ຫຼຽນບາດແມ່ນຕົວເຮົາໄປເມື່ອກີ້ບໍ່? ວັດພະແກ້ວບໍ່? ຫຼຽນບາດເນາະ ເປັນຫຼຽນບາດ ອັນນີ້ຫຼຽນ 5 ບາດ ໂຕບັດຫຼຽນ 10 ບາດ ຫຼຽນ 10 ບາດ ອັນນີ້. ວັດອະລຸນ. ຕອນນີ້ ໂອ້ ອອກແລ້ວ ອອກຈາກທ່າແລ້ວ ອອກຈາກທ່າແລ້ວ. ໂອ້ໂຫ ສຸດຍອດອະລັງການ. ຈະມາບິນ ອອກຈາກທ່າແລ້ວ ອອກຈາກທ່າແລ້ວ. ດູໄປນຳກັນ ດູໄປນຳກັນ ຄວາມສວຍງາມ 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 ນີ້ເລີຍ. ຫຼັງຈາກເຮືອນີ້ອອກ ເຮືອລຳນີ້ກໍມາທຽບທ່າອີກແລ້ວ ສະຫຼັບກັນທຽບທ່າໄປເລື້ອຍ ສົ່ງຄົນຂຶ້ນ ສົ່ງຄົນລົງ ກັບໄປກັບມາ ກັບມາກັບໄປ ເທົ່ານີ້ແຫຼະ. ນີ້ ຝັ່ງນີ້ກໍຈະເປັນ ຄັນໄດ້ທ່ຽວນີ້ໄປເຮົານີ້ ເທິງນ້ຳເທິງບົກອີ່ຫຼີເວີຍ ຄັກແທ້ວ່າ ໄປໃຫ້ເບິດນັ້ນນະ ຮຽນຮູ້ທຸກຢ່າງໃຫ້ເບິດ. ເຫັນນ້ຳນີ້ຄືພໍ້ກຳປູເຈຍເນາະ ແຕ່ວ່ານ້ຳມັນແດງເນາະ ອັນນັ້ນເປັນບາງລະດູຝົນພໍດີບໍ່? ເຮືອເລັວ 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 ເຮືອເລັວ. ໂອ້ ນ້ຳປັດໆໆໆເລີຍ. ອັນນີ້ກໍຈະມານັ້ນຕົວະ ມາລ່ອງເຮືອ ລ່ອງເຮືອ ທານອາຫານກາງຄືນ. ດຽວເຮົາຈັດທົວມາເອງເຈ້ ທີ່ວາງໂປຣແກຣມຈັດມາເອງ. ຫົວລະບໍ່ຈັກຄົນນະ ໄປລ່ອງເຮືອກິນ. ເຮົາຕິດຕໍ່ໃຫ້ບໍລິສັດທົວຈັດການໂລດ ໃຫ້ມີໄກມາໂລດນະເຈ້ ມັນງ່າຍ. ແມ່ນ ເອົາຄົນຈາກ ສປປ ລາວ ຂ້າມມາໂລດ ແລ້ວກໍໄປລັກສະນະທົວໂລດ ເຮົາບໍ່ນຳເອງ ມັນບໍ່ໄຫວ. ແມ່ນໆ ເຮົາມີງານຕ້ອງທຳຫຼາຍກວ່ານັ້ນນະ. ຕອນນີ້ມັນ ເຮົາຄິດບໍ່ເໝືອນເດີມເດ້ ຕອນນີ້ມັນຄິດ ເຮົາຕ້ອງໃຫ້ຄົນທາງບ້ານເຮົານະ. ນີ້ວັດອະລຸນທີ່ເຮົາຈະໄປ ຖ່າຍພາບວັດອະລຸນ ເຮົາຈະຂ້າມຝັ່ງໄປວັດອະລຸນເດີ. ອັນນີ້ແມ່ນເຮືອທີ່ເຮົາມາລ່ອງເຮືອເນາະ ວ່າຊັ້ນ. ນີ້ເດ້ ເອີຍ ບໍ່ແມ່ນ ອັນນີ້ເຮືອຊົມວິວ Hop on Hop off Boat ເຈົ້າພະຍາ. ເຫັນໄໝ ພາບທຸກຢ່າງທີ່ເຮົານຳມານີ້ເປັນພາບຈິງ ແລ້ວເຮົາກໍຊິພາທຸກຄົນມາທ່ຽວກັນເນາະ ສະໜຸກສະໜານ ທ່ຽວເມືອງ ຊົມເມືອງ ກຸງເທບມະຫານະຄອນ. ອັນນີ້ຈະເປັນເຮືອໂບລານ ວັດແຈ້ງ ຫຼື ວັດອະລຸນ. ຕອນນີ້ເຮົາຈະໄປທຽບທ່າຕົງນັ້ນ ອັນນີ້ຄືທ່າເຮືອເຮົານີ້ ຄົນຢູ່ບົນເຮືອເຕັມໝົດເລີຍນີ້. ທຸກຄົນມາທ່ຽວເນາະ ທ່ຽວປະເທດໄທກໍຊິໄດ້ມາບ່ອນນີ້ ຄືວ່າທ່ຽວອີ່ມອົກອີ່ມໃຈ ທ່ຽວແບບບໍ່ຕ້ອງໃຊ້ເງິນຫຼາຍນະ ແຕ່ມັນກໍດູດີເນາະ. ກໍຈະເປັນການທຽບທ່າເຮືອ. ອ້າວ ບາດນີ້ເຮົາກໍຈະ ຂຶ້ນແລ້ວ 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 ຂຶ້ນແລ້ວ. ໄປ let's go. ໂອ້ ຝຣັ່ງເນາະ. ລໍຄະນະທົວເຮົາກ່ອນນິດໜຶ່ງ. ມາແລ້ວ ມາແລ້ວ. ໄປ. ຫຼັງຈາກທີ່ທາງເຂົ້າ ເຮົາຕ້ອງໄປວັດອະລຸນ. ຖືວ່າສອງເຄື່ອງບໍ່ໄດ້ປຽບ. ເອົາແຕ່ອັນນັ້ນກ່ອນ ແບັດເຕີຣີ. ມຸມນີ້ສວຍກັນເດ້ນີ້ເຈ້. ເອົາຮູບກ່ອນ.